ກຳພາຄຸນໄປທີ່ເກີດໃນເວລາທີ່ຄວນເກີດ, ໄປຢູ່ໃນທີ່ຄວນຢູ່, ເກີດກັບພໍ່ແມ່ຄູ່ນີ້, ຢູ່ໃນປະເທດນີ້, ເຈີຜູ້ຄົນລອບໂຕແບບນີ້, ຕົງກັນກັບຄຸນທີ່ເຄີຍທຳອັນໃດໄວ້ ໃຫ້ເກີດຂຶ້ນກັບຊີວິດອື່ນໃນອະດີດ. ວິບາກກຳມີໜ້າທີ່ໃຫ້ຜົນແນ່ນອນວ່າ ຊ່ວງຕົ້ນ, ຊ່ວງກາງ, ຊ່ວງປາຍຊີວິດ ເຮົາຊິເຈີອັນໃດບ້າງ. ກຳເກົ່າຈັດສາກໄວ້ ເພື່ອດູວ່າເຮົາຈະກໍ່ກຳໃໝ່ຢ່າງໃດຕໍ່. ບາບເກົ່າຊິພະຍາຍາມຮັກສາເສັ້ນທາງຂອງຕົວເອງ ໂດຍການບັງຕາບັງໃຈໄວ້ ຫຼື ພະຍາຍາມຢື້ແຂນຢື້ຂາໄວ້ ບໍ່ໃຫ້ປ່ຽນເສັ້ນທາງຈາກມືດເປັນສະຫວ່າງໄດ້ງ່າຍນັກ. ໃຈເປັນຮາກຖານຂອງກຳ, ສັ່ງສົມນິໄສ ຫຼື ອີກໃນໜຶ່ງອາຈິນນະກຳມາຈັ່ງໃດ, ໃຈກໍມີລັກສະນະສອດຄ່ອງຕາມນັ້ນ. ຕາມຫຼັກພຸດເຮົາ, ວິທີສະເດາະເຄາະທີ່ດີທີ່ສຸດ ຫຼື ອີກໃນໜຶ່ງ ວິທີໂຍກຍ້າຍເງົາລາຫູອອກໄປຈາກຫຼັງຂອງເຮົາ ກໍຄື ຈິດໃຫ້ເຢັນ, ມີສະຕິໃຫ້ມາກ, ອາໄສເຫດການທີ່ປະເຊີນນັ້ນແຫຼະເປັນບົດຝຶກ. ຄວາມສະຫຼາດແບບພຸດເລີ່ມຕົ້ນຈາກຄວາມສາມາດຈຳແນກຈິດຂອງຕົນເອງວ່າກຳລັງມືດ ຫຼື ສະຫວ່າງ, ກຳລັງເປັນທຸກ ຫຼື ເປັນສຸກ ຈາກການຄິດຈັ່ງໃດ, ພູດແບບໃດ. ເພາະເມື່ອສະຫຼາດແບບພຸດແລ້ວ, ບຸກຄົນຍ່ອມມີແກ່ໃຈ ເລືອກກໍ່ກຳອັນເປັນຄຸນ, ເປັນຄວາມເຢັນສະບາຍ ແລະ ເລີກກໍ່ກຳອັນເປັນໂທດ, ເປັນຄວາມເດືອດຮ້ອນເສຍໄດ້ຈິງ, ມີສິດພົບທັງສະຫວັນ ແລະ ນິບພານໃນທີ່ສຸດ. ໃຈເບົາບໍ່ເອົາຄວາມຮ້າຍ, ແລ້ວໃຈຮ້າຍໆກໍຊິຫາຍໄປ. ເມື່ອວັນໃດໃຈປົງແນ່ວແນ່ວ່າຈະມີສັດທາ, ເອົາຄວາມສຸກຄວາມສະບາຍໃຈຈາກການຖືສິນ, ປະຕິຍານຖືສິນເປັນຂໍ້ໆເທົ່າທີ່ທຳໄດ້ຈິງ, ວັນນັ້ນແສງກຸສົນຈະສາຍອອກມາຈາກພາຍໃນ ໃຫ້ຄຸນຮູ້ສຶກໄດ້ວ່າ ປີຕິຈາກການເກີດສັດທາຄິດຖືສິນຈິງນັ້ນແຫຼະ ຄືເຄື່ອງໝາຍຂອງການເອົາຊະນະກຳເກົ່າ. ເສັ້ນທາງກຳໃໝ່ເປີດໂລ່ງກະຈ່າງຊັດເຈນຕໍ່ໃຈ ໃຫ້ຜົນທັນໃຈຕັ້ງແຕ່ວັນແລກທີ່ຂຶ້ນທາງແລ້ວ. ເລີກເກີດຄືໂອກາດໃຫ້ຜົນຂອງກຳເກົ່າ, ເລີກຕາຍຄືໂອກາດສະຫຼຸບຜົນຂອງກຳໃໝ່. ກຳເກົ່າແກ້ບໍ່ໄດ້ແລ້ວ, ແຕ່ກຳໃໝ່ຂຶ້ນຢູ່ກັບການຕັດສິນໃຈເລືອກ. ນີ້ເປັນເລື່ອງຂອງຄວາມເຄີຍຊິນ, ຄວາມສັ່ງສົມນິໄສ. ຖ້າຫາກບໍ່ມີຄວາມພະຍາຍາມປ່ຽນແປງໃນຊາດໃດຊາດໜຶ່ງ, ກໍເໝືອນສ້າງກົດ, ສ້າງນິຍາມຂຶ້ນມາຂັງຕົວເອງຢູ່ໃນອັດຕະພາບ, ຢູ່ໃນລັກສະນະຄວາມເປັນເຊັ່ນນັ້ນອີກ ແລະ ອີກ, ພົ້ນທຸກຈາກອະບາຍກໍສ້າງມາເວນຕໍ່, ຫຼຸດລ່ວງຈາກເທວະພູມກໍມາຕໍ່ບຸນໃໝ່, ຄຶ່ງດີຄຶ່ງຮ້າຍບໍ່ຮູ້ຈົບຕາມກົດຂອງນິໄສຕົວເອງ, ບໍ່ເຄີຍຈຳໄດ້ວ່າ ໂຕເອງນັ້ນເປັນຜູ້ໃດ ເຮັດຫຍັງມາກ່ອນ. ເພາະໃຈທີ່ບອດໃບ້ ດວງດຽວທ່ຽວທຸກໄປ, ບໍ່ມີຕົວຕົນເກົ່າໃນໆຕາມໄປທຸກດ້ວຍເລີຍ. ຕົວຕົນນີ້ຕາຍໄປ, ດຽວຕົວຕົນໃໝ່ກໍເກີດຂຶ້ນ ເພື່ອຈຳຕົວຕົນນີ້ບໍ່ໄດ້, ແຕ່ກໍຮັບກຳຂອງຕົວຕົນນີ້ໄປ. ບໍ່ມີສະບຽງໃດໆທີ່ຈະນຳຕິດໂຕໄປໄດ້ໃນທຸກທີ່, ທຸກພົບ ແລະ ທຸກຊາດ, ນອກຈາກສະບຽງບຸນ. ຕ້ອງໝັ່ນນຶກເຖິງ ແລະ ຫາໂອກາດທຳບຸນຢູ່ບ່ອຍໆ, ບຸນຂອງເຮົາຊິໄດ້ເພີ່ມຂຶ້ນ. ຢ່າເຂົ້າໃຈຜິດຄິດວ່າ ການທຳຄັ້ງນັ້ນແລ້ວກໍເສັດລຽບຮ້ອຍໄປ. ບຸນຍິ່ງທຳກໍຍິ່ງເປັນສິລິມົງຄົນກັບໂຕຂອງເຮົາເອງ. ຜູ້ໃດເຮັດຜູ້ນັ້ນກໍໄດ້. ຖ້າເຊື່ອໃນພົບຊາດ, ຄົນທີ່ລວຍກໍຄືເຂົາທຳບຸນມາດີ, ກຳລັງນັ່ງກິນບຸນເກົ່າຂອງເຂົາຢູ່. ບໍ່ມີສິ່ງໃດບັງເອີນ ແລະ ເກີດຂຶ້ນຢ່າງໄຮ້ເຫດຜົນ. ທຸກຢ່າງລ້ວນເກີດຂຶ້ນຈາກການກະທຳຂອງໂຕເຮົາເອງແທບທັງນັ້ນ. ບໍ່ເຄີຍທຳໄວ້ໃນຊາດນີ້, ກໍຕ້ອງເຄີຍທຳໄວ້ໃນຊາດກ່ອນ, ຈຶ່ງເກີດເປັນຜົນຂຶ້ນກັບໂຕຂອງເຮົາ. ກຳບາງຢ່າງໃຫ້ຜົນໃນຊາດນີ້, ກຳບາງຢ່າງໃຫ້ຜົນໃນຊາດໜ້າ ແລະ ກຳບາງຢ່າງໃຫ້ຜົນໃນຊາດຕໍ່ໆໄປ.